ܕܐܟܝ ܕܝܠܗ ܟܬܝܒܐ ܓܘ ܟܬܒܝܟܘܢ ܡܛܝܟܘܐ. ܘܗܝܓܗ ܒܬ ܒܪܟܢܘܟ ܘܝܗܒܢܘܟ ܒܘܪ̈ܟܬܐ ܕܐܠܗܐ. ܪܒܩܐ ܫܡܥ ܠܗ ܡܘܕܝ ܐܡܝܪܗ ܐܝܣܚܩ، ܒܥܐ ܠܗ ܕܒܘܪ̈ܟܬܐ ܦܝܫܝ ܝܗܒܐ ܠܝܥܩܘܒ. ܒܘܬ ܕܐܗܐ ܐܡܝܪܗ ܐܠܗ: ܡܠܝܙ ܡܝܬܝ ܬܪܝ ܓܕܝ̈ܐ ܕܥܙܐ. ܘܫܩܠ ܠܗ ܘܛܘܥܐ ܠܗ ܠܒܣܪܐ ܕܓܕܝ̈ܐ ܘܡܘܟܣܐ ܠܗ ܠܕܪ̈ܥܢܢܐ ܕܝܥܩܘܒ ܘܩܕܐ ܠܗ ܒܓܠܕܐ ܕܥܙܐ. ܘܩܡ ܫܕܪܐ ܠܗ ܠܟܣ ܐܝܣܚܩ. ܐܝܡܢ ܕܫܡܥ ܠܗ ܐܝܣܚܩ ܩܠܐ ܕܐܩܠܗ، ܒܘܩܪܗ: ܡܢܝ ܝܘܬ؟ ܗܠ ܠܐܟܐ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܘܐ ܝܠܗ ܕܪܣܝܟܘܢ ܬܠܬܐ ܓܗ̈ܐ ܗܘܢ ܡܪܐ ܠܗ ܠܘܟܘܢ. ܬܕ ܝܕܥܝܬܘܢ ܠܗ ܪܢܕܐ ܩܪܝܬܘܢ ܠܗ ܕܪܣ ܘܡܫܕܪܝܬܘܢ ܠܗ. ܐܢ ܚܠܛ ܠܝ ܓܝ ܐܢܐ، ܡܛܪܨܝܬܘܢ ܠܗ ܐܚܬܘܢ.